ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትና አትከበተ ዲብ እንብል፣ እግል እለ ሰዓት ለዳለ አክባር ለአቀርብ እግልኩም ስሌማን መሐመድ ሳዕድ አና። ከዘ ባበ ያሩሱ እግል አንብት። ወጠንያይ መህረጃን 2023 እብ ነያረት ተመ። እት ሳምን መህረጃን 2023 ለትረአ ንዛም ምን ዓዳት ወሕሽመት ሙጅተማዕ ኤረትርያ ለትበገሰ ክምሰልቱ ተሐበረ። እት አቅሊም ዐንሰበ ፊራሮ ገማል እብ ደረሰ እብ ዐውቴ ከም ተመት ሸርሐ። እት ኒጀር እንቅላብ ለወዴት መጅሙዐት ዐስከርየት ስልጠት እግል መደንየት እግል ሰልሞት ናይ ሰለስ ሰነት መትዐደይ ወክድ ከም ቀረረት ተአመረ። ኢራን መኔዕ እንቅላባት ወመትአታታይ ዐስከርየት መትሻቀይ አትሐወኖት ድወል ቱ እት ትብል አትዐገበቱ። እት ከነዳ ብቆት ነድ መደረት ክም አጅሬት ሸርሐ። ተፋሲል አክባር። ምስተንክር ሄራር ሰባተት ሐንቴላ ትብል ስቅራት፣ ዮም 13 ኦገስት እብ ረኢስ እስያስ አፍወርቂ ለትፈትሐ ወጠንያይ መህረጃን ኤረትርያ ሰነት 2023 ዮም 20 ኦገስት ረስሚ ተመ። እታ ውቁላም ሰብ ሰልጠት ሕኩመት ወጀብሀት ክምሰልሁመ ዐዙመት ለገብአት እሎም ጋሻ ለሐድረዋ መናሰበት፣ መፈወድ መፈወድየት ዓዳት ወርያደት ሰፊር ዘመደ ተክሌ እት አስመዐ ከሊመት፣ መህረጃን ውሕደት፣ ሕሽመት ወፍቲ ለአስሉ ዓዳት ኤረትርያ እት ሐቴ አካን ለተዐፌ እቱ ወለዘቱ ለተአዳውር እቱ ክምሰልቱ እንዴ አሸራ፣ ኤረትርያ ደቅባ ወግርመታ እት ብዝሔሃ ክምሰልቱ ለአከደት መርሐለት ክምሰልቱ ሸርሐ። ወጠንያይ መህረጃን እብ ኩሉ እንክሩ ስርጉል ክም ዐላ፣ ክምሰልሁመ እግል ኩሎም እግል ሰርገሎትላ በርናምጅ ለአሸቀው ጀሃት እንዴ ሐመዳ፣ እት ሙስተቅበል ለሔሳ መዳላይ እግል ልግባእ እሉ እንዴ ሐበራ፣ እት ክል ሰነት ብዕዳም መህረጃናት ነአይሽ እግል ልትበርመጆ በራምጅ ክም ሀላ ሐበራ። ሐጪር ተቅሪር ናይላ መህረጃን ለቀደመ አሰይድ ሰለሞን ድራር እብ ጀህቱ፣ ሕኩመት ኤረትርያ እት ወጠን ወወጠንየት ለለአደቅብ መጃላት ሸቄ ክም ዐለት እንዴ አሸራ፣ መህረጃን እትሊ መጃል እሊ ለቡቱ ዶር ቀሊል ክም ኢኮን ወእታ ቅዱም ለዐላ ጽበጥ ዝያድ ሰር ሚልዮን ቤጽሐት ክም ዐፈው ሐበራ። እት ደንጎባ መህረጃን 2023 እግል ልትዐወት ለከድመው አቃሊም፣ መአሰሳት ወሰብ ብሕታ ሸሃደት ሐምዴ ተሀየበት። ናይ ዮም ዓመት መህረጃን ኤረትርያ እብ ውዛራት፣ አቃሊም፣ ሸሪካት ወጠን ወመአሰሳት ለዳለ ዕፌ፣ መንበረት ዓዳት፣ ብሂል ወለመድ ቀውምያት፣ ትልህያታት ወሙሲቀት ዓዳት፣ ፍጥር ወስናዐት ዕፌ አክትበት ወለለአትፋጌዕ በርናምጃት አጀኒት፣ ወሲቀት ፈን ወባዛር ለአከምከመ በራምጃት እቡ ናይር ዐለ። እት ሳምን መህረጃን 2023 ለትረአ ንዛም ምን ዓዳት ወውሕደት ወሕሽመት ሙጅተማዕ ኤረትርያ ለትበገሳ ክምሰልቱ ተሐበራ። መስኡሊን ካልኣይ ወራብዓይ መረክዝ ፖሊስ ካፒቴን መብራህቱ መሓሪ ወካፒቴን ሰምበላዊት ረዳ እተ ሀበወ ሐብሬ፣ እብ ቤጽሐት ለትረአ ንዛም ሕሹም ዓዳት ወአደብ ሙጅተማዕና ለለርኤ ክምሰልቱ አከደው። ምነ እታ ሽቁል ለአትፈረረው አንፋር ፖሊስ፣ ሸዕብ ኤረትርያ እት አከዶት ሰላም ግዋሬሁ ለህሌት እሉ ፈዛዐት እንዴ አሸረው፣ ለትረአ መትሰዳዳይ ሐመደው። አንፋር ፖሊስ ትራፊክ አቅሊም ምግብ እብ ጀህቶም፣ እብ ፈድላ እት ደሐን ትራፊክ ልትርኤ ለሀላ ንዛም መራቀበት፣ እት ደዋይሕ ክስቦ ለሳደፈት ብቆት ክም አለቡ ሸርሐው። ቤጽሐት እተ ሀበው ረአይ ለአትረአ ንዛም ምስል ሸፋገት ክድመት መዋሰላት እንዴ ሐበርካ፣ እግል ለትቀደማ ጽበጥ እብ ዋጅብ እግል ልትፈሮጁ በክት ክም ሀበዮም እንዴ አሽረው፣ እግል ዔቅበት መስኩበት ወመዋሰላት ሸዐብ ሐመደው። ሜርሐት አተቡሳት ሸዐብ አቅሊም ምግብ እብ ጀህቶም፣ እት አምዕል ሰለስ ዶል እብ ተረት ዲብ ልትፈረሮ፣ ምን ሰዓት 5:30 አስቦሕ አስክ ሰር ላሊ ሸዐብ ክም ለአትባጽሖ እንዴ ሐበረው፣ እብ ሰበት ትርድት መራቀበት ትራፊክ ለአሳደፋ መሻክል ክም ይሀላ ተአመረው። እት አቅሊም ዐንሰበ ምን 8 ጁላይ አስክ 15 ኦገስት ትገብእ ለዐለት ፊራሮ ገማል ደረሳ እብ ሽቁል ከረም እብ ዐውቴ ከም ተመት ሸርሐ። እት ውዛረት ተዕሊም መስኡል መመቅርሓይ በርናምጅ ደረሳ ከረም መምህር ቀለታ፣ ለበርናምጅ አትሳናይ ወሽቅየት አሽረዓት፣ ሐፊር ሕፈር እግል ሸቲል ዕጨይ፣ ሐየቦት እበን፣ ነዳፈት ድዋር፣ ሰዳይት ዓይላት ሕጉዛት፣ ከምሰልሁመ አትሳናይ አግቡይ መዋሰላት ለሸምል ክም ዐላ ወደሐ። እብ አሳስ እሊ፣ 226 ኪሎ ሜትር ለገብእ አክረት፣ ሐድ 12,000 ምትር ሙካዐብ እበን፣ 38 ሄክታር ግራህ ሕጉዛት ዓይላት፣ 26 ኪሎ ሜትር አግቡይ ረድምየት፣ ከምሰልሁመ ዝያድ 100,000 ሕፈር ሸቲል ከም ትሸቀ ሐበራ። ለልትሸተል ዕጨይ ሓለት ጀው ወአካን እት ሕሳብ ለአታ ከምሰልቱ እት ወደሕ፣ እት መራክዝ ሸትል ደቀምሐሬ፣ መሓዝ ዐንሰባ፣ ሐልሐል ወግዝግዛ ለዳላ አሽትል ከም ትነፈዐው ወዶር እዳራት ውዛራት ሐርስ ወተዕሊም ከምሰልሁመ አንፋር ዐቂብ ሐይዋናት ከደን ወዕጨይ ሐመዳ። ምሽተርከት እብ ጀህቶም፣ እብ ለትፈናተ አስባብ ለአሰርተ ዕጨይ እት አካኑ እግል ለአቅብል ለወድዋ ፊራሮ ሐበን ክም ተህይቦም እት ሸርሖ፣ ለትሸቃ ሽቁል እብ ምጅተማዕ መራቀበት እግል ትግበእ እቱ ተሐሰበው። አንፋር ሸሪከት ቶታል ኤሪትርያ እት ዮም 19 ኦገስቲ እት ደዋዬሕ ማይ ድምነት ፊራሮ ዐቂብ ማይ ወትርበት ወሸቲል ዕጨይ ሰርገለው። ለበርናምጅ ክፋል ናይላ ሀደፍ ተጠውር ናይላ ሸሪከት ከምሰልቱ ለሸርሐ መመቅርሓይ ሽቁል ቶታል ኤሪትርያ ሚስተር ቻርልስ ዲ ኮንጎ፣ እታ ሕኩመት ኤሪትርያ አፍግርቱ ለህሌት ፊራሮ ዐማር ዶሮም እግል ልቀድሞ ዱሉያም ከምሰልቶም አከዳ። መመቅርሐይት ናይላ ፊራሮ መስኡለት ደሐን ወተጠውር እታ ሸሪከት አሰይዳ ለተብርሃን ግደይ እበ ጀህታ፣ ለበርናምጅ ምን 2021 ሄክታር እንዴ ጸብጠው፣ ከምሰል አትስተብደዉ እንዴ አሸረት፣ እታ ወክድ ለህይ ለሸትለዉ 250 ሸትል 93 ምእተይት እት ሰኔት ሓለት ክም ሀላ ሸርሐት። ምነ ሐልፋ ወሬሕ 6 2023 ህዬ፣ እት ወሬሕ ክልኤ ዶል ዲብ ልትፈረሮ ለከርባ ዕጨይ እት በድሎ ወአክረት ሸቁ ክም ሀለው እብ ተውሳክ ሐበረት። ምሽተርከት እብ ጀህቶም ዕጨይ እት ረአስላ ዲብ ደሐን ድዋር ለሀለ እሉ ዶር፣ እት አፍረዮት ወብዝሐ ሕያያም ዶር ዐቢ ሰበት ቡ፣ ኩሉ ሙጅተማዕ እግል ልትፈረር እቱ ላከው። ምተቅብለትነ ሐቆላ ሐጫር ሙተዐደይት ሙሲቀት ዲብ አክባር ካርጅ እግል ዐዴኩም። መርሐበ ብኩም እብ ድግማን። እት ኔጀር እንቅላብ ለአወዴት መጅሙዐት ዐስከርየት ስልጠት እዳረት መደንየት እግል ሰለሞት ሰለስ ሰነት ወክድ መተዐደይ ክም ቀረረት ተአመራ። አምንላ ደውለት ኢሳክባ ምን ገብእ ለቅሩር ሀላ ወክድ እግል ልትራየም ክም ቀድር እንዴ ሸርሐት ለመጅሙዐት፣ እታ ቀድየት ለገብእ መተአታታይ እብ ሽደት ክም ትትቃወሙ ወረድ ፍዕል ክም ተህይብ እቱ ሐዘረት። መነዘመት እቅትሳድ ድወል ምውዳቅ ጸሓይ አፍሪቃ በሀለት ኤኮዋስ፣ እት ረአስላ መጅሙዐት ምስዳር ዐስከርየት እግል ትንሳእ ክም ቀድር ተሐዝር ጸንሐት። ምናተ፣ ለመነዘመት እግል ትንሰአ ለትቀድር ምስዳር እግል ሓለት ለአትኬልም ከምሰልታ ሰብ መቅደረት ዐስከርየት ሸርሖ። እሊ ክእና ዲብ ሀላ፣ እግላ ዲብ ዮም 26 ጁላይ ለገብአ እንቅላብ ለአሰዴ አሴራር ሰላም ማሌ 19 ኦገስቲ እት መዲነት ንያሚ ገብእ ክም ወዐላ ትሸርሐ። መሴረት ለእንቅላብ መትአታይ ካርጅ እግል ክርዐት ምህም ምስዳር ከምሰልቱ እንዴ ሐበረው፣ መነዘመት እቅትሳድ ድወል ምውዳቅ ጸሓይ አፍሪቃ ሓስበቱ ለህሌት መትአታታይ ዐስከርየት ሰቀው። አርዛቅ ኔጀር አግዳ ህዬ ዩራንየም እብ ኢቃኑናይ አግቡይ ትጃረት አስክ ኦሮጳ ወፍንቲት ህዬ ፈረንሳ ገይስ ክም ዐለ ተቃሪር ለአፍህሞ። መኔዕ እንቅላባት ወመትአታታይ ዐስከርየት አግዳ መትሻቀዪ አትሐወኖት ድወል ገብእ ለሀላ ከምሰልቱ ሕኩመት ኢራን አትዐገበት። ሕኩመት ኢራን ማሌ 19 ኦገስቲ ዕልብ 70 ሰነት ናይላ እብ አሜሪካ ወብሪጣንያ እት ሰነት 1953 እት ደውለታ ለገብአ እንቅላብ እተ ዐየደት እቱ ወክድ ቱ እሊ ለሐበረት። ድቁባት ድወል አጅንደተን ክም ለዐንቅፋ ለትሸክየን ድወል፣ እብ መኔዕ ወእንቅላብ እግል ለአትሓውናሀን ክም ጀርባ፣ ወዚር ካርጅየት ኢራን ሑሴን አሚር ዐብዱልሀያን ወደሐ። ወዚር ዐብዱልሀያን ለድወል እግላ ወራታት እብ ገበይ መርከዝ ጀሳሰት ክም ወድያሁ፣ ክም ስቱር ወራታት መርከዝ ጀሳሰት አሜሪካ CIA ክም መስል እንዴ አሸራ አፍሀመ። እትሊ ወክድ እሊ መኔዕ ብሕታ፣ መትካራም ሲያሰት ወመናወራት ዐስከርየት ወአትፋርሆት ምን አግዳ መትሻቀይ አሜሪካ ወሰብ ሽርከታ ድወል ምውዳቅ ጸሓይ ክምሰልቱ ተቃሪር ለአፍህሞ። እት ፋይሕ ክፋላት ከነዳ እበ አሳደፈት ሐፋነት ብቆት ነድ ድባዕ ምን መራቀበት በራ ትገብእ ክም ህሌት ሕኩመት ለዐድ አትአመረት። እተ ደውለት ዝያድ 1000 ብቆት ነድ ክም ጀራ እንዴ ሐበረት፣ እግል ዳፍዖቱ ለገብአ ጅህድ ሰበት ኢትሰርገላ ሰዳይት ብዕዳት ድወል እግል ትግባእ እላ ትላኬት። እባ ብቆት አማአት አብያት ክም ደመራ ወዝያድ 60,000 አንፋር ክም ትሸዕተረው ተአመራ። ክፋል ምውዳቅ ጸሓይ ከነዳ ምና ብዕድ ደዋይሕ ዝያድ ደረር ሰበት ሳደፈዩ፣ ሕኩመትላ ደውለት እታ ደዋይሕ ወክድ ብጽዓ ክም ዐለነት ለልትፈቀድ ቱ። ለእሳት እት ታሪክ ከነዳ ምና ሳደፈት ብቆት ለደቀበት ብቆት ለለአጀሬ ክም ገብእ ወግም ሀላ። እሊ ክእና ዲብ ሀላ፣ ዲብ እስፓንያ እብ ዓመት እት ጀዛይር ከናሪ ህዬ እብ ፍንቲት ለሳደፈት ብቆት ከሳር እቅትሳድ ወአድዋር ስብብት ክም ህሌት ሸርሐ። እባ እት እንክር ቅብለት እስፓንያ ለአስተብዳ ነድ እግል መራቀበቱ ገብእ ለዐለ ዐመልያት እግል ልትዐወት ሰበት ኢቀድራ፣ እት ብዕድ ድዋራት ልትዐዴ ክም ሀላ ተሐበራ። ዮም ዓመት ሐፋነት ለሰበበቱ ነድ እብ ደረጀት እዲና ዘይድ ክም ሀላ ልትአመር። ምተቅብለትነ፣ አዜ ህይ አርእስ አክባር እግል እድገም እግልኩም። ወጠንያይ መህረጃን ኤሪትርያ 2023 እብ ነያረት ተማ። እት ሳምን መህረጃን 2023 ለትረአ ንዛም ምን ዓዳት ወሕሽመት ምጅተማዕ ኤሪትርያ ለትበገሰ ክምሰልቱ ተሐበራ። እት አቅሊም ዐንሰባ ፊራሮ ገማል እብ ደረሳ እብ ዐውቴ ክም ተመት ሸርሐ። እት ኔጀር እንቅላብ ለወዴት መጅሙዐት ዐስከርየት ሰልጠት እግል እዳረት መደንየት እግል ሰለሞት ናይ ሰለስ ሰነት መትዐደይ ወክድ ክም ቀረረት ተአመረ። ኢራን መኔዕ እንቅላባት ወመትአታታይ ዐስከርየት መትሻቀይ አትሓወኖት ድወል ቱ እት ትብል አትዐገበት። እት ከነዳ ብቆት ነድ መደረት ክም አጅሬት ሸርሐ። ከሐይሳም ወሐይሳት ምተቅብለትነ አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።